ລົາເພິ່ນກໍເລົາມາດຕະຖານເດ້ ບອກວ່າ 40 ກຽມໄວ້ຊະກ່ອນ. ເນີ້ຍຈ້ະ ລູກສາວເພິ່ນ ເພາະວ່າເພິ່ນໃຫ້ມາເອົາເຂົ້າເລົາ ຈ້ະ ນັບກັນ ຈັກກະສອບ ຈັກກະສອບເກາະ ມີຈັກສອບ? ເພິ່ນວ່າ 40 ນັບໄດ້ 41 ເດ້ພີ່ນ້ອງ ງຽບໄວ້ ເຈັບປາກ. ອັນນີ້ພາເລດ ພຸ້ນ ມາດຕະຖານຄັກຄືພາເລດ. ໂອ້ຍ ຕ້ອງລ້ຽງໃຫ້ເພິ່ນດີໆເດ້ ລ້ຽງບໍ່ດີເຂົ້າເພິ່ນມັນຈະເຫຼືອແລ້ວ ມັນຈະເກັບບໍ່ມິດ ມັນຈະເກັບບໍ່ເບິດ. ແລງຍັງເຫຼືອໃຫ້ອີກສາມແພ. ເຊົ້ານີ້ເອົາເຂົ້າຂຶ້ນເລົາໃຫ້ລາວກ່ອນ. ມື້ສັນວັນດີເດີມື້ນີ້ ດຽວເຂົ້າເລົາ ດຽວແຫກໝານ ແຫກໝານ ໜ້າແລກ ປະເດີມໄປກ່ອນ ເຫຼືອອີກຫຼາຍເຕີບ. ລ້ຽງບໍ່ດີກໍພໍເລົາແລ້ວແທ້ ເຂົ້າປີນີ້ ເພິ່ນຫອບເອົາ. ເບິ່ງລະສັ່ງ ລະສັ່ງລູກສາວ ວ່າກວດໃຫ້ສະອາດຊະກ່ອນ ດຽວໜູຊິຕັດກະສອບ ກວດພໍດີ ເອົາເຂົ້າໄປໃນທີມງານຄຸນນະພາບ ຄຸນນະພາບດີໆ ມີກັນຢູ່ສອງຄົນ ມີກັນຢູ່ສອງຄົນນີ້ແຫຼະ. ຫຼັງບໍ່ຫັກ ແອວຫຼຸດແທ້ມື້ນີ້ ກະສອບກໍກະສອບເຈົ້າຂອງໃສ່ກຳໄວ້ ຮັດແໜ້ນຈິງໆ ບັດຊິຍົກເຈົ້າຂອງໄດ້ມາຍົກເອງ ຕາຍແທ້ອີຈິວມື້ນີ້.